ཕྱི་རྒྱལ་ཀུན་ལ་སངས་རྒྱས་ཀྱི་བསྟན་པ་ཉུང་མེད་ཚེ་ཡུལ་ཀུན་ལ་དགོན་པ་ཡིན་ཆ་མང་ཆ་རྒྱུ་ཆོག་གི་མེད་པ་ཕྱི་རྒྱལ་ལ་ད་ཡུ་རོབ་པའི་རྒྱལ་ཁབ་ཀུན་ལ་ཡིན་འགྲོ། ང་དང་ཧྥ་རན་སི་ལ་ཡིན་འགྲོ། ཨིང་ལན་ལ་ཡིན་འགྲོ། ཨ་མི་རི་ཀ་ཡིན་འགྲོ། ཀ་རུ་ནང་པའི་མིང་མེད་ཚ་ཚང་མ་ལ་ཁེ་ཏེ་ན་ང་དང་དགོན་པ་བརྒྱ་ཕྲག་སྟོང་ཕྲག་ན་ཆོས་ཚོགས་ལྟ་ན་འབུམ་ཕྲག་ན་ཡོད་དོ་ལེ། ང་དང་ནང་པའི་ཆོས་ཚོགས་ཟེར་ན་ད་ང་དང་དྷརྨ་སེན་ཊར་ཟེར་དེ་ལ་ང་ན་འབུམ་ཕྲག་ཟེར་ན་ཡོད་དོ་ལེ། དགོན་པ་ཁོ་རང་གོ་དེ་ནས་མ་ན་བརྒྱ་གྲངས་ཟེར་ན་མ་ན་སོ་མ་བཞེངས་མཁན་མ་ན་མང་པོ་ཡོད་དོ་ལེ། ད་ཕྱོགས་ཤིག་ན་ང་དང་ཀ་རུ་ནང་པའི་མིང་མེད་ཚ་མ་ནི་ག་དེ་ནི་ནང་པའི་ཆོས་པོ་མ་ཞི་བདེ་ཞིག་ན་མཉམ་པོ་དེ་ནི་ཡིན་ཐང་དུ་བཞག་སྟེ་དེ་ནི་ང་དང་དགོན་པ་དེ་ཚོ་བཞེངས་ཐུབ་ཡོད་ན། ཀ་ཇ་འོ་ནི་ག་ང་དང་ཡིན་དེ་རིང་སང་སང་ལ་དེ་ནི་ལོ་1964གི་ལོ་དེ་ནི་ང་དང་སངས་རྒྱས་སི་དགོན་པའི་བཞེངས་བྱ་སི་མིང་ཡོད་མཁན་ཞིག་ག་དེ་ནི་ང་དང་བཞེངས་མ་བཅུག་ན་མ་སེམས་པ་སྐྱོ་བའི་སྤེ་ར་ཞིག་འདུག་ག་ལེ། ང་དང་ཚང་མ་ལྟོས་ཤིག་ག་ཙུག་ཤིག་ཡང་ཚོར་རིག་ང་ལེ། དགོན་པ་བཞེངས་མ་བཅུག་ག་མེན་ནོག། ང་དང་ངོ་ནི་མ་བཞེངས་ང་ནོག་ཟེར་མཁན་ནི་སྤེ་ར་ཡང་ཚོར། ད་དང་ང་དང་ཨི་ཟུག་གི་ན་བཟང་ན་ཟུག་རིག་དེ་ནི་མཐོང་བ་ནི་མཉམ་པོ་བཞེངས་མ་བཅུག་པ་ཡིན་ནོག་ག་ང་དང་མ་བཞེངས་ག་ནོག་ཟེར་མཁན་པོ་མ་གསལ་པོ་སོང་། ང་ཞི་ཨི་ཡུལ་ལ་ཡོང་ན་ས་དེ་བཏུབ་ཡིན་ཟེར་ཆ་ཟིག་དེ་ནི་སྤེ་ར་ག་ལ་བ་ནི་མཉམ་པོ་མ་སྐྱོ་མོ་ཟེར་བ་ལེ། ངས་ད་ཨི་དག་ས་ང་དང་ཨི་ཙོགས་སི་པླེ་ཊི་ཕོམ་ཨི་ཀ་ན་ངས་ཨ་ཟུག་ང་ཅང་གོ་ཤེས་ན་མཉམ་པོ་འབྲེལ་ཀ་ནི་མང་ཆ་དེ་ར་དེ་ང་དོ་ནོ་ཅག་ཤེས་ན་མཉམ་པོ་འབྲེལ་དགོས་ཤ་ཟིག་སྤེ་ར་ཨང་མེད་ལེ། སྐྱོད་པ་སང་ན་ང་དང་ཚང་མ་མཐུན་ཏེ་དོ་ན་མཉམ་པོ་ཨ་ངོ་སྤེ་ཀ་ནང་ལྷོད་ན་དེ་ངོ་སྤེ་ཀ་ནང་ལྷོད་དགོས་ས་ནོག། ཨ་ངོ་སྤེ་ཀ་ནང་བསྡམ་ན་དེ་ངོ་སྤེ་ཀ་ནང་བསྡམ་ན་དེ་ནི་སྐྱོད་ལ་ང་དང་མཐུན་འབྲེལ་ཞུ་ནོག་ནི། དེ་ནས་ཁ་ན་སྒྲ་ཆགས་པོ་ཞིག་དེ་ནས་ང་དང་མཐུན་འབྲེལ་ཨིན་ཞུན་ཞིག་དང་དེ་ནས་ཡང་ལྟ་བ་གཞན་མ་རིག་སྤྱོད་པ་གཞན་པ་རིག་དེ་ནས་བཀོད་ནས་འདུག་ན་ང་དང་མཐུན་འབྲེལ་ག་ཟུག་ལ་འདུག་ན་ལེ། སྐྱོད་མ་ང་དང་བསམ་བློ་བཏང་ཆ་ཞིག་དེ་ནས་སྤེ་ར་ཞིག་ནོག། ཡིན་ན་ཟུག་ལ་ད་ང་དང་སངས་རྒྱས་ཀྱི་བསྟན་པ་གི་དག་ས་ང་ལ་ཞུ་མཁན་ནང་བཞིན་དེ་ནས་ང་དང་ཕི་ལོག་ག་རག་ལ་སྟེར་ནོག། དེ་ཡིན་ན་ཡང་རྟེན་དགོན་པ་མ་ཎི་མ་འགྲམ་ཚང་མ་ང་དང་དད་པའི་རྟེན་ཞིག་སོང་ལ་སོང་ན། ང་དང་ཀ་རུ་ང་དང་ནང་པའི་མི་རིགས་ས་ནང་དེ་ལ་ཕྱག་མཆོད་མེ་ཕུལ་ཆ་རིགས་རྟེན་ནང་དགོས་ཤ་སོང་ང་དང་མ་ཁག་ཆེན་མོ་ཞིག་སོང་པ་ཅིག་དང་བུད་ཀ་ནི་བཞག་ནི་དེ་ནས་དེ་ཀུན་མཐོང་སྟེ་ང་རི་སེམས་སི་ནང་མ་སེར་ཀ་སོང་སེམས་སི་ནང་མ་སྐྱོ་མོ་སོང་། ང་འདུག་ཤིག་ཡང་དེ་ནས་ང་དང་དག་ས་ལ་སི་ཡུལ་ན་ང་དང་ཁ་ཆེ་མུས་ལིམ་ནང་དེ་ནས་ནང་པ་མ་ཞི་བདེ་ཡོད་མོལ་འདུག་པ། ངས་འདུག་ཤིག་ང་ག་སྲིད་མུས་ལིམ་མི་མི་ཞིག་ཆོས་པའི་མིང་ན་ངས་དེའུ་ཁོང་ཕུལ་ཆ། ས་སྐྱ་རི་ཐོག་པོ་ང་དང་དག་ས་ས་པོ་ཞིག་མེད་པ། ཡ་དེའུ་ང་དང་སང་མེད་ཀ་ཤུ་ཙམ་པོ་དེ་ནི་དགོན་པའི་ལོགས་སེ་ཁྱེར་ཏེ་དེ་ནི་འདི་ག་དགོན་པ་བཞེངས་མི་ཆོག་ཅེས་སི་ད་ས་ར་ཡི་ཚུལ་གྱིས་བཏང་སྟེ་ཡོད་ན། སྟིང་ནང་འདི་ཚོ་ཁོ་བོར་མ་བཅུག་ཁོ་ཁྲིམས་ནམ་ཚག་པ་དེ་ཁྲིམས་གཏོང་ན་དེ་ནི་ས་པོ་མི་བྱ།